ବନ୍ଧୁ, ଆମେ ଯେନ୍ ଜାଗାରେ ଆଜକା ଅଛୁ, ସେ ଜାଗାର ନାଁ ହଉଛେ ବେନାଲପାଟ। ଆର୍ ଏନ୍ତା ବିଷୟଟେ ନେଇକରି ଆପଣମାନଙ୍କର ସାମ୍ନାରେ ଆମେ ଆଜ ରଖୁଛୁ, ଯେନ୍ଟା କି ଶୁନଲେ ସମସ୍ତଙ୍କର ହୃଦୟଟା ବିଚଲିତ ହେଇଯିବା। ଇଥିର୍ ଡେଭଲପମେଣ୍ଟାଲ କାମ କାଁ କରି ବନ୍ଦ ହେଇଛେ ଆଜ୍ଞା ବୋଲିକରି ମୁଇଁ ଯେନ୍ ଆଜ୍ଞା ମାନକୁ ପ୍ରଶ୍ନ କଲି, ସେନୁ ଜାନବାର କେ ଆମେ ପାଇଲୁ ଯେ ଜାଗା ଆମର ପାଖରେ ନାହିଁ। ତ ଆମେ ଯେନ୍ ପରମ ପୂଜ୍ୟ ଅଛନ୍, ଆମର ଗୁରୁଜୀ ଅଛନ୍, ଆମର ବେନାଲପାଟର ଏଇ ଧର୍ମ ଅନୁଷ୍ଠାନର କୌଣସି ଜାଗା ନାଇଁନ ଆଜ୍ଞା? ଜାଗା କହିଲେ ମାନେ ସାଧା କାଗଜରେ ଧୁନି ମଣ୍ଡପରେ ଯଦି ଆମେ ଲଙ୍ଘନ କରିବୁ, ଅଲେଖ ପ୍ରଭୁଙ୍କ ପାଖରେ ଦ୍ରୋହା ହେବୁ ବୋଲିକରି ଆମର ବଂଶଧର ମଧ୍ୟ କେହି ଦଖଲ କରିପାରିବେ ନାହିଁ ବୋଲି ତାଙ୍କର ପିତୃପିତା ମାନେ ଲେଖି ଦେଇଛନ୍ତି। କିଏ ଆନସେ ଆଜ୍ଞା ଜଣକ? କିଏ ଆନସେ? ଯେ ଲିଖିଛନ୍ ତାଙ୍କର ନାଁ କାଣା? ତାଙ୍କର ନାଁ ହଉଛି ବିଶ୍ୱନାଥ ପଣ୍ଡା, ଜଗନ୍ନାଥ ପଣ୍ଡା, ସୋମନାଥ ପଣ୍ଡା। କେତେ ଏକର ଦେଇଥିଲେ ସେମାନେ? ସେମାନେ ସୁବୋଧ ଚନ୍ଦ୍ର ଦାସଙ୍କର କଣ୍ଟାଠୁ ପାହାଡ଼ ଶିଖ ବାଘଦୋଳି ପର୍ଯ୍ୟନ୍ତ ଏବଂ ଏଇ ଯୋଉ ଅଇଁଲାପାଲି ଯୋଉ ପୋଖରୀ ଅଛି ପୁଷ୍କରିଣୀ, ସେଠୁ ପାହାଡ଼ ଶିଖ ପର୍ଯ୍ୟନ୍ତ ଦାନ ଦେଇଥିଲେ। ଦାନ ଦେଇ ଦେଇଛନ୍ତି। ସେ ଦାନରେ ଆମେ ଅଛୁ। ଏଟା ଦାନ, ଏଟା ରୟତି ଜମି ହେ? ଏଟା ସେ ସମୟରେ ଏମାନେ କହିଲେ ଏଟା ରୟତି ନୁହେଁ, ଆ ଯା ବାୟା, ଏଟା ରୟତି ନୁହେଁ, ଏଟା ମାନେ ଗାଁ ବାଲାଙ୍କର ବୋଲି ଦୁଇ ଖଣ୍ଡ ଗାଁ ବାଲେ ଏଇ ଜାଗାଟାକୁ ଦାନ କରିଛନ୍ତି। ଆଚ୍ଛା, ଆମର ପାଖକେ ଯେହେତୁ ଦାନ ଜମି ଅଛି, ଏଇ ଗାଁରେ ଇଏ ସବୁ ଜାଣିପାରିବ, ବୟସ୍କ ଲୋକ। ଦାନ ଜମି ଯେହେତୁ ଦେଇଛନ୍, ହଁ, ସେମାନେ ଲଙ୍ଘି ଗଲେ କେଁ? ଲଙ୍ଘି ନାହାନ୍ତି, ହଁ, ଲଙ୍ଘିଛନ୍ତି ମଧ୍ୟ, ମାନେ ମୁଁ ଶୁଣିବାକୁ ପାଉଛି, ହରି ପଣ୍ଡା, ହରିହର ପଣ୍ଡା ବାବୁ କିଛି ଏଇଠୁ ସେ ତାଙ୍କର କଣ ଶିଶୁ ମନ୍ଦିରକୁ ରେଜିଷ୍ଟ୍ରି କରିଦେଇଛନ୍ତି ବୋଲି ମୁଁ ଶୁଣିବାକୁ ପାଉଛି, କିନ୍ତୁ ମୁଁ ତଦାରଖ କରିନି। ଗୋଟେ ଆମର ଅନୁଷ୍ଠାନ କେ, ଧର୍ମ ଅନୁଷ୍ଠାନ କେ ଦାନ ଦେଇଛେ ବଏଲା ଲୋକ, ଫେର ଯଦି ଖଣ୍ଡେ ଶିଶୁ ମନ୍ଦିର କେ ଦଉଛନ୍ ବେଲେ, ତାମାନେ ସେ ଯେନ୍ ଜିନିଷ କରିଛନ୍ ତାହାକେ ଉଲ୍ଲଙ୍ଘନ କରୁଛନ୍। ହଁ, ଉଲ୍ଲଙ୍ଘନ କରାଯାଉଛି। ତ ଆମର ଇ ଜାଗାର ଇ ଧର୍ମ ଅନୁଷ୍ଠାନର କୌଣସି ନିଜସ୍ୱ ଭୂମି ଏବେ ନାହିଁ? ଏଠି ନାହିଁ, କିନ୍ତୁ ସେ ଦୁଆନପାଲି ସୀମାରେ ଜଣେ 35 ଡିସମିଲ ଜାଗା ରାଧାକାନ୍ତ ସାହୁ ନାମକ ଜଣେ ଲୋକ ରେଜିଷ୍ଟ୍ରି କରିଦେଇଛନ୍ତି, ସେ ପ୍ରଭୁଙ୍କ ନାଁରେ ପଟ୍ଟା ଅଛି। ବର୍ତ୍ତମାନ ଆମେ ଯେନ୍ ଜାଗାରେ ଏଇ ଜାଗାରେ କିଛି ନାହିଁ। ସେ ଦାନ ଦେଇଥିଲାଟା ପୁଣି ଫେରସ୍ତ ନେଇଯାଇଛନ୍? ହଁ, ନେଲା ପରି କରିଛନ୍ତି। ଆଚ୍ଛା, ଇହାଦେ ଆଉ ଜଣେ ତାଙ୍କର ଲୋଭ ହୁଏ, ସେ ଯଦି କହିବେ, ବାବା, ଆମର ଜାଗା ପ୍ରତି ଲୋଭ ହଉଛି, ଆପଣ ଛାଡ଼ି ଦିଅନ୍ତୁ, ଆମେ ସେଇ ମୁହୂର୍ତ୍ତରେ ଖୁସିରେ ଆମେ ଛାଡ଼ିକି ଚାଲିଯିବୁ। କି ଆମେ ତ୍ୟାଗୀ ହଉ। ଆଜ୍ଞା, ଆଜ୍ଞା। ଆମେ ରାଜ୍ୟ, ବିଭୂତି, ଐଶ୍ୱର୍ଯ୍ୟ ଗୁଡାକ ଆମର ଆବଶ୍ୟକ ନୁହେଁ। ଆଜ୍ଞା। ଆଚ୍ଛା, ସେ ଆମର ଯେହେତୁ ଗୁରୁଙ୍କୁ ଦାନ କରିଛ, ହଁ, ଗୁରୁଙ୍କର ସ୍ମୃତି ଉଦ୍ଦେଶ୍ୟରେ, ଆଜ୍ଞା, ଯଦି ସେ କହିବେ ଯେତିକି ଟଙ୍କା ହବ, ବର୍ତ୍ତମାନ ଆମର ଗୌରୀଶଙ୍କର ମହାପାତ୍ର ବାବୁ, ପୂର୍ବତନ ଜିଲ୍ଲା ପରିଷଦ ସରପଞ୍ଚ ଆଉ ଅଞ୍ଚଳର ଜଣାଶୁଣା ପ୍ରତିଷ୍ଠିତ ବ୍ୟକ୍ତି, ଆଜ୍ଞା, ସେ କହୁଛନ୍ତି ଯଦି ସେ ଚାହିଁବେ, 3-3 ଲକ୍ଷ କହିଲେ ବି ମଧ୍ୟ ମୁଁ 3 ଏକର ଜାଗା କିଣିଦେବି, ସେ ପଇସା ଦେଇଦେବି ବୋଲିକରି ସେ କହୁଛନ୍ତି। ସେ ଆଜ୍ଞା କରିନେବେ, ଆମେ ପ୍ରତିକ୍ରିୟା ନେଇଯିମା। ହଁ। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। ଗୌରୀଶଙ୍କର ମହାପାତ୍ର, କାଶୀପାଲି ମୁରଗାଁ। ଆଚ୍ଛା, ଇ ଜାଗାରେ ଆପଣଙ୍କର ଇହାଦେ ପ୍ରଶ୍ନ ଥିଲା, ଆମେ ଅଫ୍ କ୍ୟାମେରା କହୁଥିଲେ ଯେ ଇ ଜାଗାର ଡେଭଲପମେଣ୍ଟ କାଁ କରି ନାଇଁ ହେଇପାରବାର ଆଜ୍ଞା ବୋଲି ଆମେ ପଚରାବାର ଦୃଷ୍ଟିରୁ ଇ ଜାଗାର ନିଜସ୍ୱ ଜମି ନାଇଁନ। ଆଜ୍ଞା। ତ ଆମକୁ ଯେନ୍ତା ଗୁରୁଜୀ କହୁଛନ୍, ଆଜ୍ଞା, ଯେ ଜଣେ ଦାନ ଦେଇଥିଲେ ଆର୍ ସେ ଜମିକେ ପୁଣି ନେଇଗଲେ। ଆଜ୍ଞା। ତ ସେ ଆଜ୍ଞା ଯଦି ଭିଡିଓ ଦେଖୁଥିବେ ଆର୍ ସମାଜର ବିଭିନ୍ନ ବର୍ଗର ଲୋକ ଏ ଭିଡିଓଟା ଦେଖୁଛନ୍ ଆଜ୍ଞା, ତ ଆମେ ଆପଣଙ୍କର ବାର୍ତ୍ତା କାଣା ରହେବା? ମୁଇଁ କହୁଛେଁ, ଯଦି ବି ସରକାରୀ ଜାଗା ଥିଲା, ପୂର୍ବଜ ମାନେ ଆମର ଦାନ କରିଥିଲେ, ଆମର ଯେନ୍ ଥିଲେ ବାବା ଆଜ୍ଞା, ତାହାକୁ ଦାନ କରିଥିଲେ, ସାଦା କାଗଜରେ ଲେଖା ହେଇଥିଲା ସେଟା। ଯଦି ସେଟା ଉଲ୍ଲଙ୍ଘନ ହେଲା, ତ ଇହାଦେ ଆମେ ଯେତ୍କି ଦୂର ଡେଭଲପମେଣ୍ଟ କଲୁନ, ଆଜ୍ଞା, ବାବା ମଝିରେ ମଝିରେ କହୁଥିଲେ, ମୁଇଁ ପଲାମି, ଇନ ନାଇଁ ରହେମି। ମୁଇଁ ଖାଲି ବାବାଙ୍କର ଶରଣ ନେଇକରି ଅନୁରୋଧ କରିଛେଁ ମୁଇଁ, ରହୁନ୍। ତ ମୁଇଁ ଆଜ୍ ଜବାବ ଦଉଛେଁ। ଆଜ୍ଞା। ଯଦି ବି ସେମାନେ ତାଙ୍କର ନିଜର ଜମି ବୋଲି ଚାହୁଁଛନ୍, ହଁ, ଜାଗାର ମାନେ କାଣା କହେସନ୍ ଆମର ଯେନ୍ ଦାମଟା, ମୂଲ୍ୟ। ମୂଲ୍ୟ ଇନ 3 ଲାଖ ନୁ ଅଧିକା ନୁହେଁସେ। ମୁଇଁ 3 ଏକର ବାବାକେ ଦାନ କରମି ଇହାଦେ ମୁଇଁ ଘିନିକି। ଆପଣଙ୍କର ସମସ୍ତଙ୍କର ସାମ୍ନାରେ ଆଜ୍ଞା ଜବାବ ଦଉଛନ୍, କ୍ୟାମେରା ସାମ୍ନାରେ ଜବାବ ଦଉଛନ୍। ଯଦି ସେ ଆଜ୍ଞା ଧର୍ମ ଅନୁଷ୍ଠାନକେ ଦାନ ଦେଇକରି ତ ପହଲା କର୍ତ୍ତବ୍ୟ ନୁହେଁ ସେ ପୁଣି ତାହାକେ ଲୁଟି କରି ନେବାରଟା। ଆଜ୍ଞା। ଯଦି ଲୁଟି କରି ନେଇଛନ୍ ଆର୍ ସେ ଯଦି ନିଜସ୍ୱ ଜମି ଏ ବୋଲଛନ୍, ଯେନ୍ଟା ରିସେଲ ଭ୍ୟାଲ୍ୟୁ ଅଛେ ଜାଗାର, ସେହି ଭ୍ୟାଲ୍ୟୁ ଦେଇକିରି ବି ଆମେ 3 ଏକର ଜମି ଆଜ୍ଞା ଜଣେ କିଣିକରି ମୁଇଁ ଦାନ ଦେମି ବୋଲୁଛନ୍। ଆମର ଇ ସମସ୍ତଙ୍କର ତରଫରୁ ଅଶେଷ ଧନ୍ୟବାଦ, ହାତ ଯୋଡ଼ିକରି ଆଜ୍ଞା ଆପଣଙ୍କୁ, ଯେ ଏନ୍ତା ସମାଜର ହିତକର୍ମ ଲାଗି ଆପଣଙ୍କର ମନଟା ସବୁବେଲେ ଥାଉ। ଯେହେତୁ ଗୁଟେ ଧର୍ମ ଅନୁଷ୍ଠାନକେ ଦାନ ଦେମି, ଗୁଟେ ଭାଇଟେ ଆମର ଆଡ଼େ ଥିଲେ, ବୋଧେ ବ୍ୟାକ୍ ସାଇଡ୍‌ରେ ଅଛନ୍, ଟିକେ କହେମି କ୍ୟାମେରା ସାମ୍ନାକେ ଆସବେ। ଅଫ୍ କ୍ୟାମେରା ଆମେ ଶୁନୁଥିଲୁ, ଯେନ୍ଥିର୍ ଲାଗି କ୍ୟାମେରା ଷ୍ଟାର୍ଟ କରବାର୍‌କେ ପଡ଼ଲା, ଆମର ଛାତିକେ ଚୋଟ୍ କଲା। ଇନିର୍ କଥାଟା ସରକାରୀ ଦରବାରୀ, ମନ୍ତ୍ରୀ, ଏମଏଲଏ ପାହ୍ୟା ତକ୍ ଜଣା ହେଇଛେ କେ? ଆଜ୍ଞା। ତ ଆପଣ କାହାକେ ଜଣେଇଛନ୍? ବାବା ଆଜ୍ଞା ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ଚିଖଲିରେ ଥିଲେ। ଆଉ ଏ ସମସ୍ୟାଟା ଆମର ଚକାନନ୍ଦ ସାହ ଅଛନ୍, ଝାରସୁଗୁଡ଼ା ଜିଲ୍ଲାର ବିଜେପି ଜେନେରାଲ ସେକ୍ରେଟାରୀ ଆଜ୍ଞା, ତାଙ୍କୁ ଜଣାଲେ। ଆଉ ତାଙ୍କର ଆମର ମାନ୍ୟବର ମନ୍ତ୍ରୀ, ରେଭିନ୍ୟୁ ମିନିଷ୍ଟର ଯିଏ ଅଛନ୍, ତାଙ୍କର ସହିତ ବହୁତ ବଢ଼ିଆ ସମ୍ପର୍କ ଅଛି। ବାବା ଆଜ୍ଞା ଗୋଟେ ଚିଠି ଖଣ୍ଡେ କରିଦେଲେ, ଆମେ ଧରିକିରି ଯାଇଥିନୁ ପୂଜାରୀ ଆଜ୍ଞାଙ୍କ ପାଖକୁ। ଆଉ ସେ ସଙ୍ଗେ ସଙ୍ଗେ ଲେଖିଦେଲେ ଚିଠିରେ ଯେ take the necessary action ବୋଲି। ଆଉ କାକାଙ୍କର ସହିତ ଆମେ ଆସିଥିଲୁ ଆମେ ସୋହେଲା ତହସିଲ ଅଫିସ, ପ୍ରମୋଦ ସେଠ ଆଜ୍ଞା ବି ଆମର ସାଙ୍ଗେ ଯାଇଥିଲେ ଏବଂ ତହସିଲଦାର ଆଜ୍ଞା କଥାଟାକେ ଭଲ କରି ବୁଝିନେଲେ, କହିଲେ ଜଙ୍ଗଲ ଜମି ସେଟା କେନ୍ତା ଜଣଙ୍କର ନାଁରେ ହେଲା, ପ୍ରପର ଇନକ୍ୱାରି କରାଯିବା ଏବଂ ଅତି ଶୀଘ୍ର କେନ୍ତା କରି ଆଶ୍ରମର ନାଁରେ ହେବା ସେ ବ୍ୟବସ୍ଥା ଆମେ କରୁଛୁ ବୋଲି। ଆଉ ଗୁଟେ ଜିନିଷ ଆମେ ଶୁନବାର୍‌କେ ପାଉଥିଲୁ, ଜାଗାର କିସମ ବଦଲେଇକରି ଏଇଟା ଜଙ୍ଗଲ ଜମି ବୋଲିକରି ଥିଲା, ତାହାକେ ରଏତି କରାହେଇଛି। ଆଜ୍ଞା। ଆପଣଙ୍କର ନୁ ପ୍ରପର ପ୍ରୁଫ ଅଛି? ପ୍ରୁଫ ସେଟା ରେଭିନ୍ୟୁ ବିଭାଗ ଜାଣେ। ତହସିଲଦାର କି ଆରଆଇ ମୁଖରୁ ଶୁନି ସାରିଲେନ କେ? ତହସିଲଦାର କେନ୍ତା ସେଟା, ମାନେ ଜଙ୍ଗଲ ଜମିଟା ତାଙ୍କ ନାଁକେ କେନ୍ତା ଗଲା, ତାର ପ୍ରପର ଇନକ୍ୱାରି ହେବା ବୋଲି। ଯେନ୍ ଜାଗାରେ ତହସିଲଦାର କହୁଛନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ତ ସେ ନିଶ୍ଚିତ ହିସାବେ ଜାନିଥିବେ ଯେ ଜାଗାଟା ଜଙ୍ଗଲ ଜମି ଥିଲା, ତାହାକେ କନଭର୍ଟ କରିକିରି ସେଟା କିସମ ବଦଲେଇ କରି ରଏତି କରାହେଇଛେ, ସେଥୁ ଆମର ଆପତ୍ତି ଅଭିଯୋଗ କିଛି ନାଇଁ ରହେବା। ଧର୍ମ ଅନୁଷ୍ଠାନକେ ଆଜ୍ଞା ଆମେ ଯେତ୍କି ଦୂର ଶିଖିଛୁ ଜାନିଛୁ, ଦାନ ଦିଆଯାଏସି, ହରଣ କରିକରି ନିଆ ନାଇଁ ଯାଇପାରେ। ତଥାପି ବି ଯଦି ସେ ଆଜ୍ଞା ଲଙ୍ଘି କରି ଯାଉଛନ୍, ଇ ଆଜ୍ଞା ଜଣକ କିଣିକରି ତାର ଉପଯୁକ୍ତ ମୂଲ୍ୟ ଦେଇକରି ଆମେ ଘିନମୁ, ଆର୍ ମୁଇଁ ଆଶ୍ରମକେ ଦାନ ଦେମି ବୋଲିକି ସେ ଆଜ୍ଞା କହୁଛନ୍। ଆଜ୍ଞା ମାନେ ଆପଣ ମାନେ କେନ୍ସି ଲୋକ କିଛି ଆଜ୍ଞା? ଆଜ୍ଞା, ଗୋଟେ ମୁଖ୍ୟ ହାତ ବର୍ତ୍ତମାନ ଆପଣଙ୍କର ପରିଚୟ ଟିକେ ଦେବେ। ଆଜ୍ଞା, ମୁଇଁ ମୋର୍ ଘରଟା କୁନ୍ଦଲା। ମୁଇଁ ଏମଇ ସ୍କୁଲ ହେଡମାଷ୍ଟର ଥିଲି ଗେଞ୍ଜିଲନୁ। ଆଜ୍ଞା। ଆର୍ ଇନୁ ଦୀର୍ଘ ପ୍ରାୟ 15-20 ବରଷ, ଶିବପ୍ରସାଦ ଭୋଇ ମୋର୍ ନାଁ। ଆଜ୍ଞା। 15-20 ବରଷ ଉପରେ ବି ହେବାନ ପଛେ ଆମର୍ ମଠ ସାଙ୍ଗେ ସଂଶ୍ଳିଷ୍ଟ। ଆପଣଙ୍କର ଇ ମଠର ନିଜସ୍ୱ ଜାଗା ନାଇଁନ ବୋଲଛନ୍ ଆଜ୍ଞା, ମାନେ ସତ୍ୟତା ଅଛି? ହଁ ଆଜ୍ଞା, ଏହା ବର୍ତ୍ତମାନ ସୁଦ୍ଧା ନାଇଁନ। ଆଚ୍ଛା, ଗୁରୁଜୀ କହୁଛନ୍ ଯେ ଇ ଜାଗାକେ ଦାନ ଦେଇଥିଲେ ସମଥିଙ୍ଗ ପଣ୍ଡା ବୋଲିକିରି। ନାଇଁ, ସେଟା ଆଗନୁ ସେଥିର୍ କାଗଜ ପତ୍ର ବି ଅଛି ଆଜ୍ଞା। ପହେଲା ଶୁଣନ୍ତୁ, ଆରମ୍ଭନୁ ଯେନ୍ ସମୟ ଆଜ୍ଞା ହେଲା, ଦୁଆନ ପାଲି, ଅଏଲା ପାଲି, ଭଦ୍ରଲୋକ ମାନେ ଥାଇକରି ଆମର ସେ ଲେଖା ଯେନ୍ କାଗଜ ଯେ 14 ଏକର ପହେଲା ଥିଲା। ତାରପରେ ପଛେ ଫେର୍ ଯେତେବେଲେ ଇଏ କରି କରାହେଲା, ଫେର୍ 9 ଏକର କେତେ ଡିସମିଲ ଥିଲା। ବୁଝିଲେ? ଆମେ ମଝି ତେହର ତାହାକୁ ଯେନ୍ ସମୟ କହେମେ ଯେନ୍ ଆମର ବାଉଣ୍ଡ୍ରି ଭରକ 75 ଡିସମିଲ କି କେତେ ଅଛି, ହେତ୍କି ଭରକ ହେଲେ ରେଷ୍ଟ୍ରିକ୍ଟ କରିନିଅ ବୋଲି ଆମେ ତାହାକୁ ରିକ୍ୱେଷ୍ଟ କଲୁ। ହଁ ବୋଲୁଛନ୍, କିନ୍ତୁ ସେଟା ସେ କାର୍ଯ୍ୟରେ ପରିଣତ ନାଇଁ କରବା। କି ଆନ୍ ସେ ଏକର ନା କାଣା? ନାଇଁ, ତାକର ବେଲେ ବାମନଗଡ଼ ସେମାନେ ଗୁଟେ ଦଲଟେ ଆନ୍ ଆଜ୍ଞା, କାହାକେ ବ୍ୟକ୍ତିଗତ ଜଣଙ୍କର ନାଁ ଧରଲେ ତ ଅବତ୍ରିଆ ହେବା। କେନ୍ ସେମାନେ ଆମେ ଅଏଲାପାଲିର ଆନ୍, ସେମାନେ ଇହାଦେ କାଣା ହଉଛେ, ଯେନ୍ ମାନେ ସେ ସମୟକେ ତାକର ବାପ୍ ମା ଦେଇଥିଲେ, ସେମାନେ ତିନିଟା ଭାଇ ଥିଲେ। ଆର୍ ଇହାଦେ ତାକର ପୁଅ ଝି ମାନେ ବନିଆ ହେଇଗଲେନ। ତ ଆପଣଙ୍କର ନୁ ଯେନ୍ ସାଦା କାଗଜ ହଉ କି କେନ୍ସି ପେପରରେ ଦାନ ଦେଲୁ ବୋଲି ଲେଖା ଦେଇଛନ୍? ଆଜ୍ଞା, ହଁ, ସେଟା ଅଛେ ଯେ ଆମର। ସେଟା ଆପଣ ସାର୍ବଜନୀନ କରିପାରବେ? ହଁ, କରିହେବା ଆଜ୍ଞା, କରିହେବା। ଆମର ନୁ ଆମକୁ ଗୋଟେ କପି ଦେବେ? ହଁ ଆଜ୍ଞା। ଯେନ୍ଟା କି ଆମେ ସମାଜକେ ଦେଖେଇ ପାରମୁ। ହଁ, ଦେଇ ପାରମୁ। ଆର୍ ସେହି ଅଏଲାପାଲିର ଆଜ୍ଞା, ଯେନ୍ ଆଜ୍ଞା ମାନେ ସ୍ୱହସ୍ତରେ ଦାନ ଦେଇଛନ୍, ପୁଣି ଥରେ ଆମେ ସବୁନୁ ଆଜ୍ଞା, ମୁଇଁ ସବୁ ଜାଗାରେ କହେସି, ସାମ୍ବାଦିକତା ଅପେକ୍ଷା ମାନବିକତାର ଗୁରୁତ୍ୱ ବେଶୀ ରହେସି। ଆଜ୍ଞା। ଯେ ମୁଇଁ ସେ ଆଜ୍ଞା ଯଦି ଦେଖୁଛନ୍ ଭିଡିଓ, ତାରପରେ ବାକି କଥା ଆମେ ହାତ ଯୋଡୁଛୁଁ ଆଜ୍ଞା ଧର୍ମ ଅନୁଷ୍ଠାନ ଲାଗି, ଯେ ଆପଣ ଦାନ ଦେଲାଟା ଏକରେ ନେନ୍ ନଉନ୍, ଆର୍ ଯଦି ନଉଛନ୍ ଜଣେ ସହୃଦୟ ବ୍ୟକ୍ତି ସେ ଆଜ୍ଞା, ମୁଇଁ ଗୌରୀଶଙ୍କର ମହାପାତ୍ର ଆଜ୍ଞା, ସେ କହୁଛନ୍ ଯେ 3 ଏକର ଜମି ଉପଯୁକ୍ତ ମୂଲ୍ୟରେ ଏଇ ଜାଗାରେ ଯେନ୍ଟା ଚଲୁଛେ, ସେଇ ମୂଲ୍ୟ ଦେଇକରି ମୁଇଁ ଘିନିକରି ଅନୁଷ୍ଠାନକେ ଦାନ ଦେମି ବୋଲିକରି କହୁଛନ୍। ଆପଣ ସେଥିର୍ ବି ତତ୍ପରତା ଟିକେ ଦେଖାବେ। ଆର୍ ଇ ଲୋକାରଣ୍ୟ ମୁଇଁ ଦେଖାମି, କ୍ୟାମେରା ପର୍ସନକେ ଅନୁରୋଧ କରମି ଟିକେ ଭଉରେ କ୍ୟାମେରାଟା କିନ୍ଦରାବେ, ଯେ ଯେନ୍ ଜାଗାରେ ଲୋକ୍ ଖୁଜି ଖୁଜି ନାଇଁ ପାନ୍, ସେ ବିଦ୍ୱାନ ଜ୍ଞାନୀ ଗୁଣୀ ମଣ୍ଡଳୀଙ୍କର ସାମ୍ନାରେ ଆମେ ଠିଆ ହେଇଛୁ। ଆର୍ ଏଇଟା ସୂଚାଇ ନେବାର୍‌କେ ଚାହୁଁଛେ ମୁଇଁ ଯେ ଅସତର ବାତାବରଣ ଇନୁ ନାଇନ ଆଜ୍ଞା। ଟୋଟାଲ କଥା ଯାହା ହଉଛେ ଗୁରୁଜୀଙ୍କର ସାମ୍ନାରେ ହଉଛେ, ଆର୍ ସବୁ ସତ୍ୟତା ବାହାରୁଛେ। ଇ ପ୍ରକାର ଧର୍ମ ଅନୁଷ୍ଠାନ ସାଙ୍ଗେ ଖେଲ ନାଇଁ କରୁନ୍, ଯେନ୍ଟା କି ଧର୍ମ ଦରବାରକେ ଜବାବ ଦେବାର୍‌କେ ପଡ଼ବା ଆଜ୍ଞା। ଧର୍ମ ଦରବାରକେ ଜବାବ ଦେବାର୍‌କେ ପଡ଼ବା। ବ୍ରାହ୍ମଣ ଫ୍ୟାମିଲି ହଉନ୍ କି ଯେନ୍ ପ୍ରକାର ବି ମଣିଷ ହଉନ୍, ଧର୍ମ ଅନୁଷ୍ଠାନକେ ଦାନ ଦିଆଯାଏସି। ପୁଣି ରିପିଟ କରୁଛେ, ନିଆ ନାଇଁ ଯାଏ ଆଜ୍ଞା। ଗୁରୁଜୀ ବି ସାମ୍ନାରେ ଅଛନ୍ ଆଜ୍ଞା। ହୁଏତ ଭଗବାନ ସଦ୍ବୁଦ୍ଧି ତାକର ହୃଦୟ ଭିତରେ ଦେବେ ବୋଲିକରି ଆମେ ଆଶା କରୁଛୁ। ହଁ, ଏ ଗାଁର ଆମର ସହରା ପରିବାରର ଆଜ୍ଞା। ବୟସ୍କ ବାବୁ ଜଣେ ଅଛନ୍ତି, ଇଏ ଆଦ୍ୟ ପ୍ରାନ୍ତ ଏଠିକାର ଗାଁର ସବୁ କିଛି ଜାଣନ୍ତି। ଆଜ୍ଞା। ୟାଙ୍କର ନାଁ ହଉଛି ବାୟା ଭୋଇ। ଇଏ ଆମର ଆପଣଙ୍କର ପରିଚୟ ଟିକେ ଦଉନ ଆଜ୍ଞା। ଆଜ୍ଞା, ମୁଁ ଅଏଁଲାପାଲିର, ମୋ ନାଁ ବାୟା ଭୋଇ। ବୈଷ୍ଣବ ଚରଣ ବାବା ଥିଲେ ଯେନ୍ ଦିନୁ ଆମର ବାବା ଏ ଜାଗାକେ ମଡ଼େଇକରି ଦେଇଛନ୍। ସେମାନେ ଦେଇଛନ୍। ଇଟା ବିଷ୍ଣୁନାଥ ପଣ୍ଡା, ଶୁଭନାଥ ପଣ୍ଡା ଆଉ ଜଗନ୍ନାଥ ପଣ୍ଡା। ସେ ଆଜ୍ଞା ମାନେ ଇହାଦେ ଜୀବିତ ଅଛନ୍? ନା, ସେମାନେ ମରିଗଲେନ, ତାଙ୍କର ପିଲାମାନେ ଅଛନ୍, ପିଲାମାନେ ଇଟା ଆପତ୍ତି କରୁଛନ୍। ଆପତ୍ତି କରୁଛନ୍? ହଁ, ନାହେଲେ ଆମେ ଗାଁର କିଏ ନାଇଁ, ପାଖର କିଏ ବି ପାସ୍କେ ଆବାର ନାଇନ ଆମେ। ତ ଏମାନେ ଦାନ ଦେଇଥିଲେ, ପୁଣି ସେଇଟାକେ ନେଇ ଯାଉଛନ୍? ହଁ। ତ ଗୌରୀଶଙ୍କର ମହାପାତ୍ର ଆଜ୍ଞା କହୁଛନ୍ ଯେ ସେମାନେ ଯଦି ଉପଯୁକ୍ତ ମୂଲ୍ୟରେ ଦେବେ, ମୁଇଁ ତ ଆଶ୍ରମକେ ଘିନିକରି ଦାନ ଦେମି। ହଁ, ଆଜ୍ଞା। ତ ଆପଣମାନଙ୍କୁ ବି ଆମର ଅନୁରୋଧ ରହୁଛେ ଆଜ୍ଞା, ଯେନ୍ ମାନେ ବି ଅଛନ୍, ଯେ ସେହି ଆଜ୍ଞାକର ମାନଙ୍କର ସାଙ୍ଗେ ଟିକେ ଡିସ୍କସନ କରୁନ୍। ଲୋକଲୋଚନକେ ଏଇ କଥାକେ ଆମେ ପ୍ରଥମ ଥର ଲାଗି ଆନିଛୁ, ଆର୍ ହାତ ଯୋଡ଼ିକରି ବିନମ୍ର ଅନୁରୋଧ କରୁଛୁ, ଆପଣମାନଙ୍କର ବି ସାହାଯ୍ୟ ସହଯୋଗ, ଆର୍ ଆପଣମାନଙ୍କର ସାମ୍ନାରେ ଅନ୍ କ୍ୟାମେରା ମୁଇଁ ଜୁବାନ ବି ଦଉଛେ, ଆପଣଙ୍କର ପୁଅ ହିସାବେ ଜବାବ ଦଉଛେ ଆଜ୍ଞା। ମୋର୍ ଦ୍ୱାରା ବି ଯେତ୍କି ସହଯୋଗ ହେବା, ମୁଇଁ ଏଭ୍ରି ମୋମେଣ୍ଟ 24x7 ସବୁବେଲେ ମୁଇଁ ଠିଆ ହେଇଛେ। ଆର୍ ଆମେ ଏତ୍କି କହେମୁ ଗୁରୁଜୀଙ୍କର ସାମ୍ନାରେ, ସେହି ପରିବାରକେ ଯେନ୍ ମାନେ ଦାନ ଦେଇଛନ୍ ଆଜ୍ଞା, ଭଗବାନ ଆପଣଙ୍କୁ ଟିକେ ସଦ୍ବୁଦ୍ଧି ଦଉ। ଆର୍ ଉପରବାଲାର ହିସାବେ ଚଲୁନ୍, ମୁନୁଷ ଯେନ୍ତା ଢଣ୍ଡନାତେ ଲେସି ହେନ୍ତା ହିସାବେ ଯାଏସି, ନା ଯାଏସି ଜମି ଆର୍ ନା ଯାଏସି ବାଡ଼ି। ଯଦି ଜଣେ ଯାଏସି ବେଲେ ଧରମ ଥିଲେ ସାଙ୍ଗେ ଯାଏସି ଆଜ୍ଞା, ଅଧରମ ପଥରେ ନାଇଁ ଚଲୁନ୍। ଏତ୍କି ଆମେ ଅନୁରୋଧ କରୁଛୁଁ ଆଜ୍ଞା। ଜୟ ଶ୍ରୀ ରାମ। ଠିକ୍ ଅଛି।